ହଉ, ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆଜି ଟୁରି ହଲ୍ଦି ଗାଁ ଗଡ଼ିଆଜୋର ପଞ୍ଚାୟତକେ ଆଇଛୁଁ। ସେ ଗାଁରେ ଯେନ୍ ନାଟ ହେଲା ତିଲଝୁଡ଼ିର ନାଟ, ତ ଆମର୍ ଦର୍ଶକମାନେ ଅଛନ୍, ସୋ ଦର୍ଶକମାନକେ କିଛି ବୁଝମା, ସେ ଦର୍ଶକମାନକେ ତିଲଝୁଡ଼ି ନାଟ କେତେ ଭଲ୍ ଲାଗଲା ଆଉ କେନ୍ ପୂଜାରେ କରିଥିଲେ, ସେ କଥା କିଛି ବୁଝମା। ଆଜ୍ଞା ନମସ୍କାର ଆଜ୍ଞା ମାନେ। ନମସ୍କାର ଆଜ୍ଞା, ନୂଆଖାଇ ଜୋର ସମସ୍ତେ। ଆଜ୍ଞା, ଆଜ୍ଞା। ତ ଦେଖୁନ୍ ଆଜ୍ଞା, ଇ ନାଟଟା କେନ୍ନର୍ ହେଲା ବେଲେ ସାର୍? ଇଟା ତିଲଝୁଡ଼ି ନାଟ। ତିଲଝୁଡ଼ି ହେଲା? ହଁ, ତିଲଝୁଡ଼ି ହେଲା। ଆଚ୍ଛା, ଏଇଟା କେନ୍ ମାଧ୍ୟମରେ ହେଲା, ମାନେ କେନ୍ ପୂଜା ଉପଲକ୍ଷେ? ଆମ ଗୋଟେ ପଡ଼ା ଅଛେ, ଘୁଣ୍ଟିଆପଡ଼ା ବୋଲି ନାଁ ଅଛେ। ଆଜ୍ଞା। ସେ ତା ନାଁରେ ଆମେ ଗୋଟେ ଗଣେଶ ପୂଜା ଗୋଟେ କରିଛୁ। ଆଜ୍ଞା। ବଡ଼ ଆକାରରେ ଗୋଟେ ଗଣେଶ ପୂଜା ହୁଏ। ଆଜ୍ଞା। ବର୍ଷକୁ ବର୍ଷ ଗୋଟେ ନାଟ ହୁଏ। ଆଜ୍ଞା। ଆଜ୍ଞା। ତ ଏଇ ବର୍ଷ ଗଣେଶ ପୂଜା ସରିଗଲା ଆଜ୍ଞା? ସରିଥିଲା ଆଜ୍ଞା, ବର୍ଷା ଯୋଗୁଁ, ବର୍ଷା ଯୋଗୁଁ ଏଇଟା ଷ୍ଟପ୍ କରାଯାଇଥିଲା। ଆଜ୍ଞା। ତାପରେ ଆଜ୍ଞା, ଏବେ ପରେ ଡେଟ୍ ଗୋଟେ ଚେଞ୍ଜ କରିକି 15 ତାରିଖ ଡେଟ୍ରେ ନାଟ ଫିକ୍ସ କରାଗଲା। ନାଟ କେତେ ଭଲ ଲାଗଲା ଆଜ୍ଞା? ବଢ଼ିଆ ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଖୁସି ଲାଗଲା। ଆଜ୍ଞା, ଆପଣମାନେ ଯେନ୍ ଇ ଡ୍ରେସଟା କରିଛନ୍, ଇ ଡ୍ରେସଟା ତ ବହୁତ ସୁନ୍ଦର ଲାଗୁଛେ ଦେଖବାକେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଇ ଡ୍ରେସ କେନ୍ତା କରି ମାଧ୍ୟମରେ ମଗାଲେ, ମାନେ ଆମେ ଗୋଟେ ଏକଜୁଟ ହେମୁ, ଗୋଟେ ୟୁନିୟନ ଭଳିଆ ଥିବା ବୋଲିକରି କେନ୍ତା ଆପଣମାନେ ଭାବଲେ? ବେଲେ କାଣା ହେଲା କି ଆଜ୍ଞା, ଆମର କମିଟିର ପିଲାମାନେ ସବୁ ଏଇଟା ଗୋଟେ ମିଟିଂ ହୁଏ। ଆଜ୍ଞା। ମିଟିଂ ଗୋଟେ ଡିସ୍କସ୍ ହେଲା କି କହିଲେ କି ଗାଁ ଆମ କମିଟି ଗୋଟେ ଏମିତି ଗୋଟେ କରୁ କି ୟୁନିକ୍ ଗୋଟେ ହବ କି ଗଣେଶ ପୂଜାରେ ଗୋଟେ ଭଲ କି ଏଇଟା ଗୋଟେ ଫଙ୍କସନ୍ ହବ, ନାଟ ଫାଟରେ ହବ, ସେ ଟିକେ ଭଲ ଆକାରରେ ଟିକେ ଲୋକେ ଦେଖେଇବା ପାଇଁ, ଖୁସି କରିବା ପାଇଁ ଟିକେ ଏଇଟା କଲୁ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଏଇ ଗାଁର ଲୋକେ ମାନେ ଶାନ୍ତି ଶୃଙ୍ଖଳା ସହିତ ଯେନ୍ ନାଟକେ ଦେଖିଲେ, ଆଜ୍ଞା। ଆମର ତିଲଝୁଡ଼ି ନାଟକେ, ଆଉ ଆପଣ ଏଇ ଗଣେଶ ପୂଜା ଯେନ୍ କମିଟି ମାନେ ଏକ ହେଇକରି ଯେନ୍ ଗୋଟେ ୟୁନିୟନ ଭଳିଆ ଡ୍ରେସ୍ କଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ନୂଆଖାଇ ଜୁହାର ଆଜ୍ଞା। ଆଜ୍ଞା, ଆଜ୍ଞା, ନୂଆଖାଇ ଜୁହାର। ଆଗାମୀ ଥର ବି ଯେନ୍ ଆର୍ ଗୋଟେ ପ୍ରୋଗ୍ରାମ କଲେ ବି ଏମିତି ଶୃଙ୍ଖଳା ସହିତ ଯେନ୍ତା କି ଗାଁ ନାଁଟା ତଲେ ନି ପଡ଼ୁ, ଯେନ୍ତା ଗାଁ ନାଁଟା ହାଇ ଲେବୁଲରେ ଥାଉ। ଆଜ୍ଞା। ଆଉ ହେନ୍ତି ବି ଟୁରି ହଲ୍ଦି ଗାଁଟା ଦୀକ୍ଷିତ ଫିକ୍ଷିତ ମାନେ, ଆଜ୍ଞା, ଆଜ୍ଞା। ଆଧ୍ୟାତ୍ମିକ ଗାଁ ବୋଲି ସମସ୍ତେ ଜାଣିଛନ୍। ଆଜ୍ଞା। ସେଥିଲାଗି ବହୁତ ବହୁତ ଧନ୍ୟବାଦ। ସମସ୍ତକେ ନୂଆଖାଇ ଜୁହାର। ବାବା କି।